ଇ ଗୀତ କାଁ କରି ବାଛଲ? ରସରକେଲି, ମେଲା ଜଡ଼, ହୋମ ବଉଲି ଥିଲା, ମେରା ଦେଶ ରଙ୍ଗିଲା କେନ୍ତା ବାଛଲ? ଦେଶଭକ୍ତି। ଦେଶଭକ୍ତି ଗୀତ। Thank you, salute. ସେ ଜାନଲେ ନ ଗୀତର ମାଧ୍ୟମ, ଏଥିଲାଗି ମୁଇଁ ତମକୁ ସେଲ୍ୟୁଟ କରୁଛେଁ। ଦେଶଭକ୍ତି ଗୀତ ବୋଲିକରି ବାଛଲ। ତ ତମର ବହୁତ ସୁନ୍ଦର ନାଚୁଛ, ତମକୁ ଜଣେ ଶିଖାଲେ କେନ୍ତା ହେତା? ଶିଖାଲେ ଭଲ ନାଚି ପାରବ କି ନାଇଁ? ତମେ କେତେ ପଢୁଛ? ପଞ୍ଚମ। ଗାଁ ସ୍କୁଲରେ ପଢୁଛ? ଗାଁ ସ୍କୁଲରେ? ଏଇ ତମର ସ୍କୁଲରେ ଅଣ୍ଡା ଦେସନ୍? କିଏ ଦେସି? ତମର ସ୍କୁଲରେ କେଭେ ଦଉଛନ୍ କି? ଶନିବାର ଦିନ? ବୁଧବାର। ବୁଧବାର ଦୁଇ ଦିନ ଦଉଛନ୍। କିଏ ଦେସି? ତମେ କେତେ ପଢୁଛ? କିଏ କହିପାରବ ତମର ତିନି ଜଣଙ୍କର ଭିତରୁ, ତମର ଭିତରେ ସ୍କୁଲରେ ଅଣ୍ଡା କିଏ ଦେସି? ଏସବୁ ସରକାର ବି ବତାତା କି ନି ଛୁଆକୁ? ତମର ଭିତରେ ସ୍କୁଲରେ ଅଣ୍ଡା କିଏ ଦେସି? ଶନିବାର ଦୁଇ ଦିନ, ଦେଖ ତ କେଡ଼େ କଡ଼ା ଯେ। କିଏ ଦେସି? ବବା, ତମେ ଜାନିଛ? ବବା ଜାନିଛ, ଜାନିଛ, ଜାନିଛ। କିଏ ଦେସି? ନାଇଁ ଜାନି ନା? ତମେ ଜାନିଛ? ନାଇଁ ଜାନି। ଅଣ୍ଡା ଖାଇସ କେନ୍ତା ସିନେ? କିଏ ଦେସି ଅଣ୍ଡା ନାଇଁ ଜାନି? ହେଟା ମାଷ୍ଟର ଦେସି। କିଏ ଦେସି? ମାଷ୍ଟର। ହଁ, ହଁ, ବୋଲ ତ। ମାଷ୍ଟର ଅଣ୍ଡା ଦେସି ନାଇଁ? ଏଟା ଶନିବାର ଆର୍ ବୁଧବାର ଦେସି। ସ୍କୁଲର କେନ୍ ଜାଗାରେ ଦେସି? ରନ୍ଧା ଘରେ ବେଡ଼ା। କେନ? ବାରଣ୍ଡା ଥି ପରେ। ଇମାନେ ଠିକ୍ କହୁଛନ୍ ବି। ବାରଣ୍ଡା ଥି ଦେସି ନାଇଁ? ତମେ କେନ ଜାନିଛ? କେନ ଦେସି? ରନ୍ଧା ଘରେ। ବବା, ବାରଣ୍ଡା ଥି ଖାଇବାର କେ ଦେସନ୍ ବାରଣ୍ଡା ଥି ବେଡ଼ା, ଅଣ୍ଡାଟା ରନ୍ଧା ଘରେ ଦେସନ୍। ନାଇଁ? ଅଣ୍ଡା ଦେଲା ବେଲକେ କିଏ କିଏ ଥିସନ୍? ରାନ୍ଧନୀ ଆର୍ ମାଷ୍ଟର। କିଏ କିଏ ଥିସନ୍? ନାଇଁ? Thank you, ବହୁତ ବଢ଼ିଆ। ଏଭେ ଅଣ୍ଡା ଦେବାଟା ମାଷ୍ଟର ମାନଙ୍କୁ କଡ଼ା ହଉଛେ ବୋଲିକରି ଗୁରୁ ପାର୍ଟି ବି ଦେଇ ବସଲେ, ବଢ଼ିଆ ଲାଗା। Thank you, ବହୁତ ବଢ଼ିଆ। ଆଗକେ ତ ବହୁତ ବଢ଼ିଆ ଯିମା। Thank you, ତୁମେ ଯାଅ, ବହୁତ ତାଳି ଗୋଟେ ମାନୁ କମ ସେ କମ ଆଜ୍ଞା। ବହୁତ ବଢ଼ିଆ ନାଚିଲେ।